ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་ཨིན་ཤ་རང་དེ་སྐད་སྒྲོལ་མ་ནེ་གནས་ཚུལ་གུན་སན་ན་མཛད། སྲིད་བློན་ན་རེན་དར་མོ་དི་དག་ས་ཨ་ཡོ་དྷྱའི་ནང་ང་དི་ཝ་ལི་དིབ་ཨུད་སབ་དགའ་སྟོན་ནི་ནང་ཐུགས་སིན་ཅིག་ཡོད་དེ་ནོག། དེ་རིང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཚུགས་ཞག་63པ་རྩིས་ཏེ་ནོག། ཡང་དེ་རིང་དྷན་ཝན་ཏྲི་ཞག་གི་སྐབས་ཨ་ཡུཤ་བློན་ཁོངས་སི་ཨ་ཡུར་ཝེ་ད་ཞག་རྩིས་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། སྲིད་བློན་ན་རེན་དར་མོ་དི་ཨ་ཡོ་དྷྱ་ཡ་སླེབས་ཏེ་ཡོད་དེ་ནོག། ཡང་ཁོང་ངི་དི་པ་ཝ་ལི་དིབ་ཨུད་སབ་དགའ་སྟོན་ནི་ནང་ཐུགས་སིན་ཅིག་ཨིན་ནོག། ཁོང་ངི་ཤྲི་རམ་ལྟམ་སེ་ན་ས་རམ་ལེ་ལེ་བི་རཱཇ་མཱན་ནི་ཀ་ཆོས་མཛད་དེ་ཨིན་ནོག། སྲིད་བློན་དང་མཉམ་པོ་ཨུ་ཏར་པར་དེཤ་སི་སྲིད་སྐྱོང་ཨ་ནན་དི་བེན་པ་ཊེལ་དང་བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ་གུན་ནང་བཞུགས་ཏེ་ཡོད་དེ་ནོག། ཁོང་ངི་ཤྲི་རམ་ཇན་བྷུ་མི་ཏིརཐ་ཀིཤྟར་ན་སེ་གཟིགས་སྐོར་མཛད་དེ་ནོག། སྲིད་བློན་ན་རེན་དར་མོ་དི་ཨུ་ཏར་པར་དེཤ་ཨ་ཡོ་དྷྱའི་ནང་ང་སྐད་གྲགས་ཅན་ནི་དིབ་ཨུད་སབ་དགའ་སྟོན་ནི་ནང་ཐུགས་ས་མཛད་དེ་ཅིག་དང་ནོག། ཨི་བོ་དིབ་ཨུད་སབ་དགའ་སྟོན་ཐེངས་དྲུག་པ་ཨིན་ནོག། ཨི་ཞག་ཚང་སྐབས་ཨ་ཡོ་དྷྱའི་ནང་ངི་མན་དིར་དང་ན་ས་ཚང་མ་ཁྲ་ཆེམ་ཆེམ་བཅོས་ཏེ་ཡོད་དེ་ནོག། མཛད་སྒོ་ཆེ་ཤོས་སྲིད་བློན་ནི་དབུ་ཆེད་དེ་ནང་ང་གྲ་སྒྲིག་མཛད་དེ་ཡོད་དེ་ནོག། ཡང་སྲིད་བློན་དིབ་ཨུད་སབ་དགའ་སྟོན་ནི་ནང་གོ་མ་ཞིག་རང་ཐུགས་ས་མཛད་དེ་ཅིག་དང་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་དང་ཨི་སྡེ་ཡན་ལག་ཚང་མའི་ཕྱོགས་ནེ་དི་པ་ཝ་ལི་ཞག་ཚང་ང་མདུན་བསུས་ཏེ་བཀྲ་ཤིས་བདེ་ལེགས་ཞུས་ཏེ་ནོག། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་དེ་རིང་ཚུགས་ཞག་63པ་རྩིས་ཏེ་ནོག། ཨི་མཛད་སྒོའི་རིང་ལ་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་སྐུ་མགྲོན་གཙོ་ལ་དྭགས་ནང་པའི་ཚོགས་འདུ་དང་དགོན་པ་ཚོགས་འདུའི་ཁྲི་པ་གཞོན་པ་གུན། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ལགས་སི་མ་ཧཱ་བོ་དྷིའི་ངེས་སྟོན་པ་རྒན་སངྒ་སེ་ན་གུན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཚུགས་ཞག་61པའི་མཛད་སྒོའི་སྐོར་ལ་ང་ཞའི་ཐུགས་སྨོན་ནི་ཨི་སྙན་སྒྲོན་པོ་སན་ན་མཛད། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་ང་དེ་རིང་སློབ་གཉེར་ཁང་ངི་ལོ་ངོ་63འཁོར་བའི་དུས་དྲན་སྲུང་བརྩི་ཞུ་མཛད་དེ་ནོག། ཨི་དུས་མཛད་སྒོའི་ཚོགས་གཙོ་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་གིས་མཛད། མཛད་སྒོའི་སྐབས་སློབ་གཉེར་ཁང་ངི་འཛིན་སྐྱོང་དཔོན་པོ་གཞོན་པ་མཁན་པོ་དཀོན་མཆོག་རིག་འཛིན་ནིས་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་གོ་མ་བཙུགས་ཀ་ཅིག་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གིས་ལ་དྭགས་སི་ཤེས་རིག་སྐད་ཡིག་དང་ལམ་ལུགས་སྲོལ་ཕྱུག་པོ་ཡོད་མཁན་བོ་སྐྱོབས་ཏེ་བོར་ཅེས་སི་དམིགས་གཞི་ཆེན་མོ་ཞིག་དང་མཉམ་པོ་བཙུགས་ཀ་མཛད་དེ་ཨིན་མཁན་དང་བུད་མཁན་ནི་ལོ་ངོ་63མི་རིང་ལ་སློབ་གཉེར་ཁང་བརྒྱུད་དེ་ལ་དྭགས་སི་སྤྱི་ཚོགས་སི་ནང་ང་རིག་གནས་བཅུའི་ཐོག་ག་སློབ་ཕྲུག་གྲངས་མང་ཞིག་ག་ཚད་ལྡན་ནི་ཡོན་ཏན་མཐར་སྐྱེལ་སལ་ཏེ་དག་སའི་རིང་ལ་ལ་དྭགས་ཙམ་མན་པ་ཡུལ་ལི་ཁག་སོ་སོའི་ནང་ང་སློབ་ཟུར་གུན་གོ་ས་སོ་སོའི་ཀ་བཞུགས་ཏེ་སྤྱི་ཚོགས་ལ་ཞབས་འདེགས་ཞུ་ཡོད་མཁན་ནི་སྐོར་ལ་བཤད་ད་མཛད། ཨིན་ན་དུས་ལ་ཁོང་ངིས་ལ་དྭགས་སི་ནང་ང་ཡོད་མཁན་ནང་པའི་ཨི་བསྟི་གནས་སློབ་གཉེར་ཁང་བོ་བརྟན་པོ་ཅོ་ཅེས་སི་ཁག་ལ་དྭགས་སི་དཔོན་པོ་དབུ་སྐྱོང་གུན་མ་ཚད་པའི་མི་མང་ཚང་མའི་གང་ཕོག་སྟེ་ཡོད་མཁན་ནི་ཀ་ཤུགས་རྒྱབ་པ་མཛད་དེ་ཅིག་གཙུག་ལག་མཐོ་སློབ་ཁང་ངི་ནང་ང་གོ་ས་སྟོང་པ་ཡོད་མཁན་གུན་སྐང་ཅེས་སི་ཐོག་ག་ལས་ཚིར་གུན་ཤུགས་ཅན་དང་མཉམ་པོ་འགྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད། མཛད་སྒོ་ཨ་སྐུ་མགྲོན་གཙོ་བོ་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་གིས་གསུང་བཤད་སལ་ལེན་ཅིག་ལ་དྭགས་དབུས་གཞུང་ནང་པའི་རིག་གནས་མཐོ་སློབ་ཁང་བོ་ལ་དྭགས་སི་མ་འོངས་པ་བཞེངས་ཅེས་སི་བསྟི་གནས་རྩ་ཅན་ཅིག་གྱུར་ཏེ་ཡོད་མཁན། ཤེས་བྱ་ཡོན་ཏན་བོ་དག་སའི་དུས་སི་དགོས་འདུན་ཆེ་ཤོས་གྱུར་ཏེ་ཡོད་མཁན་ཡང་དུས་སོ་མའི་ཡོན་ཏན་སློབ་སྦྱོང་ངི་ཐོག་ག་འབད་བརྩོན་མཛད་ཅེས་པོ་གཞོན་སྐྱེས་ཕོ་མོ་གུན་དང་ཙོགས་ལ་གྲྭ་པ་བཙུན་མ་གུན་ནི་ཕི་ཡང་ཁག་ཅན་གྱུར་ཏེ་ཡོད་མཁན་ནི་སྐོར་ལ་གསུང་ང་མཛད། ཡང་སློབ་ཕྲུག་ཚང་མ་ལ་རང་རང་ངི་སྒྲིག་ཁྲིམས་སྲུངས་ཏེ་སྤྱོད་པའི་ཡོན་ཏན་ནི་ཐོག་གང་གཟབ་གཟབ་ཅོ་དགོས་མོལ་ཏེ་བསླབ་བྱ་སལ་ལ་མཛད། ངས་སློབ་ཕྲུག་ཀུན་ལ་ཚིག་གསུམ་ཞིག་ཞུ་ཡིན། མང་པོ་མ་ཞུ་བ། ཉེ་ཞ་ཚང་མ་ཡིན་ན་ཐུགས་བསམ་རྒྱ་ཆེན་མོ་སལ་ལ་མཛད། ཇུ་ཇུ། ཉེ་ཞ་ཚང་མ་ང་ཏང་ཚང་མའི་རེ་བ་བཅོལ་ས་ཡིན་ནོག། མ་འོངས་ལ་དྭགས་བཞེངས་མཁན་ཉེ་ཞ་ཡིན་ནོག། མ་འོངས་སངས་རྒྱས་སི་བསྟན་པ་སྲུང་མཁན་ཉེ་ཞ་ཡིན་ནོག། སོང་པ་སང་ཉེ་ཞ་ཚང་མ་སྒྲིག་ལམ་སྤྱོད་ཚུལ་སྤྱོད་ལམ་ཅི་སང་ནར་གོ་ཐོག་ནས་གཟབ་གཟབ་མཛད་དགོས་ཤེས་པོ་མ་ཁག་ཆེན་འདུག། དེ་ནས་སློབ་སྦྱོང་གཅིག་པོ་མན་པ་ལ་མི་ཡ་རབས་སྤྱོད་བཟང་བཟང་སྤྱོད་དང་ལྡན་པ་ཞིག་མཛད་དགོས་ཤེས་པོ་ཁྱེད་ཅག་ཚང་མ་ཡིན་ན་མ་ཁག་ཆེན་ཡིན་ན། སོང་པ་སང་ཉེ་ཞ་སློབ་ཕྲུག་ཚང་མ་ཡིན་ན་ཐུགས་བསམ་རྒྱ་ཆེན་མོ་སལ་ཏེ་དེ་ནས་སློབ་སྦྱོང་མཛད་ཅེས་སེམས་མི་ནང་ཁོ་དུས་རྒྱུན་དུ་ཅི་ཞུ་ལ་དྭགས་ལ་སྤྱི་ཚོགས་ཀྱི་ཕི་ཡ་ཞབས་ཏོག་ཞུ་ཡིན་བསམ་པའི་དེ་ནས་རེ་བ་སྨོན་ལམ་པོ་དུས་རྒྱུན་དུ་བོར་རེ་ཅིག་དང་མཉམ་པོ་ཉེ་ཞ་ཚང་མས་གཟབ་གཟབ་བཅོས་ཏེ་དེ་ནས་མ་འོངས་དེ་ནས་ལ་དྭགས་པོ་ལོ་15་20འི་སྟེང་ནས་འདི་སང་ལྷག་པ་ཚ་ག་དྲག་ག་མཛད་ཐུབ་ཅེས་སི་ཉེ་ཞ་ཚང་མ་ལ་ང་ཏི་བློ་ཁེལ་ཡོད་དེ་ནོག། རེ་བ་ཡོད་དེ་ནོག། ཉེ་ཞ་ཚང་མས་ཡང་ང་ཏི་རེ་བ་པོ་དེ་ནས་སྒྲུབ་ཐུབ་ཅེས་སི་ངའི་རེ་བ་དང་སྨོན་ལམ་ཡིན། སློབ་གཉེར་ཁང་ངི་ལོ་སྟོན་63པའི་མཛད་སྒོའི་སྐབས་རྩིས་པའི་སྐུ་མགྲོན་པ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ལགས་སི་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་བཙུགས་པ་མཛད་མཁན་དགེ་སློང་སངྒ་སེ་ན་དང་ལ་དྭགས་ནང་པའི་ཚོགས་འདུའི་ཁྲི་པ་གཞོན་པ་ཚེ་རིང་རྡོ་རྗེ་ལགས་རུ་གུན་ཡང་གསུང་བཤད་སལ་ལ་མཛད། ཡང་ཨི་སློབ་གཉེར་ཁང་བོ་བརྟན་པོ་ཅོ་ཅེས་དང་སློབ་ཕྲུག་གུན་དང་འབྲེལ་ཏེ་དཀའ་ལས་དོན་རྩ་བིང་ཡིན་ཡོད་མཁན་གུན་སེལ་ཐབས་ཅོ་ཅེས་སི་ནང་ང་ཚང་མས་རོགས་མཛད་ཅེས་སི་བློ་ཁེལ་སལ་ལ་མཛད། མཛད་སྒོའི་ནང་ང་ལ་དྭགས་ཡོངས་ཀྱི་དགོན་པ་ཚོགས་འདུའི་ཁྲི་པ་གཞོན་པ་ཐེ་སྟེ་ལ་དྭགས་སི་མཁས་དབང་གུན་གཞན་ཁྲོམ་མི་དྲག་ཞན་གུན་དང་སློབ་གྲྭའི་དགེ་སློབ་ལས་བྱེད་པ་གུན་ཐུགས་ས་མཛད། གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕི་ཡ་ང་ཕུན་ཚོགས་དབང་མོ། མཛད་སྒོའི་སྐབས་སྨན་རམས་པ་ཌོག་ཊར་འཕྲིན་ལས་དབྱངས་འབྱོར་རི་རྩོམ་མཛད་མཁན་ནི་དེབ་ཅིག་སྤེལ་ལ་མཛད་དེ་ནོག། ཡང་ཨི་དུས་2021-22སི་ནང་འཛིན་གྲྭའི་སློབ་སྦྱོང་ཐད་དེ་གཞན་སལ་ལངས་དང་སློབ་གྲྭའི་སྒྲིག་རིམ་སོ་སོའི་ནང་ཨང་དང་པོ་ལོན་མཁན་སློབ་ཕྲུག་ཀུན་ལ་གསོལ་རས་ཀུན་བགོས་ཏེ་སལ་ཏེ་ནོག། ཡང་སློབ་ཕྲུག་ཀུན་ནི་ཕྱོགས་ནེ་གར་རྩེད་གླུ་དབྱངས་སི་སྒྲིག་རིམ་ཅིག་གང་གཟིགས་ར་ཕུལ་ཏེ་ནོག། ཨིན་ན་ཚུལ་ཀུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཅིག་བཏང་ཨིན། སྲིད་བློན་ན་རེན་དྲ་མོ་དི་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་གྲ་མིན་ནང་བཞིན་མ་དྷྱ་པྲ་དེ་ཤའི་ནང་ཚང་40051ག་ཁང་པ་སྟད་ད་མཛད་དེ་ནོག། ཡང་སད་ན་ནང་ང་སྒྲིག་རིམ་ཅིག་རྒྱལ་ཁག་གི་ལྡ་ནེ་ཀ་གྲ་སྒྲིག་མཛད་དེ་ཡོད་མཁན་ལ་སྲིད་བློན་ནི་ཝར་ཅུ་ཨལ་ལི་གསུང་བཤད་མཛད་དེ་ནོག། སྲིད་བློན་ནི་དན་ཏེ་རས་དང་དི་པ་ཝ་ལི་ང་ཏང་ངི་མི་ཚེ་ནང་སྐྱིད་པོ་ཁྱོང་ང་ནོག། ཡང་ནང་ཚང་ཞིག་ཡར་རྒྱས་ཁང་པ་ཞིག་རྩིག་ག་ཙོགས་ལ་ཆ་ནོག། ཡང་ཨི་བོའི་སྒམ་ཡུལ་མང་ཡར་རྒྱས་ཅན་གྱུར་ཅུག་ག་ནོག་མོལ་ཏོག། སྲིད་བློན་ནི་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་གྲ་མིན་ནི་ནང་ང་བུད་མཁན་ནི་ལོ་8འི་རིང་ལ་ནང་ཚང་བྱེ་བ་3,50,000སང་མང་ཁང་པ་སོ་མ་ཐོབ་ཅུག་སྟེ་ནོག་མོལ་ཏོག། ཨ་ཡུཤ་བློན་ཁོངས་སི་ལོ་གཞུང་དྷན་ཝན་ཏྲི་ཞག་གི་སྐབས་ལ་ཨ་ཡུར་ཝེ་ད་ཞག་རྩི་ཡ་ནོག། ད་ལོ་འི་ཞག་པོ་ཨོག་ཊོ་བར་ཚེས་23འི་ཞག་ག་བློན་ཁོངས་ཚང་མ་དང་རྒྱ་གར་གཞུང་ངི་ལས་ཁུངས་ཀུན་དང་ཟུང་འབྲེལ་ལ་རྩིས་ཏེ་རྒྱ་གར་རི་ཁྲོམ་མི་ཚང་མ་ལ་སྔོན་མའི་སྨན་བཅོས་དེ་ཚིར་ཀ་གུན་ནི་ཐོག་ག་ཧ་གོ་བཏང་ཐུབ་ཅེས་ལ་རྩིས་ཏེ་ནོག། ཨ་ཡུར་ཝེ་དའི་ཞག་པོ་ཨ་ཟ་དི་ཀ་ཨམ་རིད་མ་ཧོ་ཙ་བའི་ཁག་ཅིག་གི་ཚུལ་ལ་ད་ལོའི་བརྗོད་གཞི་ཧར་དིན་ཧར་གར་ཨ་ཡུར་ཝེ་ད་བོར་ཏེ་རྩིས་འཇིག་བཏང་ནོག། འི་ཞག་རྩི་ཅེས་དང་འབྲེལ་ཏེ་རྒྱལ་ཡོངས་གསོ་རིག་ཞིབ་དཔྱོད་ལྟེ་གནས་ཁང་ངི་དང་འི་ཞག་པོ་རྩིས་ཏེ་ནོག། འི་མཛད་སྒོའི་སྐུ་མགྲོན་གཙོ་རྒྱལ་ཡོངས་གསོ་རིག་ཞིབ་དཔྱོད་ལྟེ་གནས་ཁང་ངི་ངེས་སྟོན་པ་ཌོག་ཊར་པདྨ་འགྱུར་མེད་བཞུགས་ཏེ་ཡོད་དེ་ནོག། ཡང་ཨ་ཡུར་ཝེ་ད་ཞག་གི་གནད་དོན་དང་འབྲེལ་ཏེ་ཌོག་ཊར་ཚེ་དབང་སྒྲོལ་མ། ཌོག་ཊར་ངག་དབང་ཚེ་རིང་། ཌོག་ཊར་རིག་འཛིན་སྨན་བླ་དང་ཌོག་ཊར་པདྨ་འགྱུར་མེད་ཀུན་ནི་གསུང་བཤད་མཛད་དེ་ནོག། ཡང་ཧར་དིན་ཧར་གར་ཨ་ཡུར་ཝེ་དའི་སྒོ་རྒྱ་ནེ་ཀའང་གསུང་བཤད་མཛད་དེ་ནོག། འི་དུས་གསུང་བཤད་མཛད་མཁན་ཀུན་ནི་ཁམས་བདེ་རྒྱལ་ལ་བོར་ཅེས་ལ་ཁྲོམ་མི་ཚང་མ་ཨ་ཡུར་ཝེ་ད་དང་འབྲེལ་ཏེ་འདོན་ཐང་ཀུན་འདོན་ཅེས་སི་ཀ་ཤེད་སལ་ལ་མཛད་དེ་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་དེ་རིང་ཞག་གཅིག་གི་ཀོན་ཝེན་ཤན་ཞིག་གཞུང་ངི་དཔོན་པོ་ཟུར་པ་དང་དམག་མི་ཟུར་པ་ཀུན་དང་མཉམ་པོ་གྲ་སྒྲིག་མཛད་དེ་ནོག། འི་ཚོགས་པའི་ནང་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་འཐུས་པ་ངག་དབང་རིག་འཛིན་ཇོ་ར། རི་ཊ་ཡར་སི་ཝིལ་ཨོ་ཕི་ཤལ་ལི་འཐུས་པ་ཕུན་ཚོགས་དབང་ཕྱུག། སྐོར་རྫོང་ཀོང་རེས་ཀ་མི་ཊིའི་འཐུས་པ་རིག་འཛིན་རྣམ་རྒྱལ། ལ་དྭགས་རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་འགོ་སྐྱོང་ཚེ་རིང་རྣམ་རྒྱལ། ཊེ་རི་ཊོ་རི་ཡལ་ཇུ་ནི་ཡན་ལག་གི་འཐུས་པ་སྨན་བླ་རྡོ་རྗེ་ནོར་བུ། སྤྱི་འཐུས་ཀུན། ཝར་ཌ་མེམ་བར་ཀུན་དང་ཨེག་ཛེ་ཀེ་ཊིབ་འཐུས་མི་ཀུན་ཐུས་ཏེ་ནོག། འི་དུས་གསུང་བཤད་མཛད་མཁན་ཀུན་ནི་ལ་དྭགས་སི་སྲུང་སྐྱོབ་སིགས་ཤེ་ཌུལ་ནང་བཞིན་ལས་སྣེ་སྲུང་སྐྱོབ། ས་ཀྱད་དི་སྲུང་སྐྱོབ། ཁོར་ཡུག་གི་སྲུང་སྐྱོབ། ལ་དྭགས་སི་ངོ་རྟགས་སི་སྲུང་སྐྱོབ། ས་མཚམས་སི་དོན་རྩ་དང་ཅ་ལག་རྐུས་པའི་དོན་རྩ་ཀུན་ནི་འཕྲོས་ཐུག་ག་མཛད་དེ་ནོག། ཡང་སྡེ་བརྟན་པོ་ཅོ་ཅེས་གང་ཤེད་སལ་ལ་མཛད་དེ་ནོག། ས་སྤོ་ཚེ་སྒམ་ཡུལ་ལི་འགོ་པ་ཚེ་དབང་རྡོ་རྗེ་གཙོས་པའི་མེམ་བར་པঞ্ಚ་དང་ཨ་མ་ཚོགས་པ་གཙོས་པའི་ཡུལ་མི་ཚང་མས་ལ་དྭགས་ནང་པའི་ཚོགས་འདུའི་བཀའ་ཁྱབ་སྤེལ་མཁན་ནང་བཞིན་སྐྱིད་སྡུག་གི་ཚིར་ཀའི་ཀ་ཐག་ཆད་རིག་སལ་ལ་མཛད་དེ་ནོག། སྡུག་པའི་སྐབས་ཤ་དང་བི་ཡར་རྩ་བ་ནེ་མི་བཀོལ་ཅེས། བིས་ཀུད་དི་ཚབས་ལ་པེ་ནེ་ཀིར་མོ་50སལ་ཅེས། མཆོད་མེ་ཚབས་ལ་པེ་ནེ་ཀིར་མོ་200སལ་ཅེས། སྐྱིད་པའི་དུས་ལ་བག་སྟོན་དང་ཟ་ཁང་ང་ཤ་དང་བི་ཡར་རྩ་བ་ནེ་མི་བཀོལ་ཅེས། ཟ་ཁང་ངི་མར་རི་ཚབས་ལ་ཀིར་མོ་200དང་འབྲས་སི་ཚབས་ལ་ཀིར་མོ་200སལ་ཅེས་སི་ཐག་བཅད་ཀུན་ལེན་ན་མཛད་དེ་ཞུ་དུག། ཡང་སྒམ་ཡུལ་པ་སུ་ཞིག་གི་ཨི་བི་རྒྱབ་འགལ་ཅོ་ན་པེ་ནེ་ཀིར་མོ་5000ཚུགས་པའི་ཆད་པ་བཅད་ཅེས་ཨིན་ཞུ་དུག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་གསར་པའི་ལས་ཀའི་ནང་བཞིན་ཁམས་བདེ་ལས་ཁུངས་ལ་མདང་ཀོ་བིད་པོ་ཟི་ཊིབ་རི་པོརྚ་གཅིག་ཐོབ་སྟེ་ནོག། ཡང་དག་ས་རིང་ལ་ལ་དྭགས་སི་ནང་བསྡོམས་ཀོ་བིད་ནད་པ་དགུ་ཡོད་དེ་ནོག། Indian Space Research Organisation ཨིས་རོའི་སྟིང་མ་ལོའི་ཇུན་ནི་ཟླའི་ནང་ང་ཅན་དྲ་ཡཱན་གསུམ་པ་ཕུད་ཅེས་སི་རེ་བ་ཨིན་ནོག། སྤེས་ཨེ་ཇེན་སི་ཕྱོགས་ནེ་ཀོ་མུ་ནི་ཀེ་ཤན་སེ་ཊི་ལའིཊ་36འགོ་འཛུགས་ཅོས་ཏེ་སྟིང་ནེ་གསར་སྤེལ་པ་ཀུན་དང་མཉམ་པོ་ཞལ་ཏ་སལ་ལིན་ཅིག་ཨིས་རོའི་ཅིཕ་ཌོག་ཊར་ཨེས་སོམ་ནཱཐ་ཏེ་ཨི་སྐོར་ལ་ཤད་ད་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བརྗོད་སལ་ན་མཛད།